ສະອອນຄວາມມັນໃຫຍ່. ມັນກໍປະລຸມປະລູຂຶ້ນມາແຕ່ຂີ້ດິນເນາະ. ໜໍ່ດຽວພໍເລີຍແກງ. ສະບາຍດີເດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ. ສະບາຍດີຕອນເຊົ້າ ໆ. ມື້ນີ້ເປັນວັນເກີດຂອງສາວຜູ້ໄທເດີທຸກຄົນ ແລ້ວບ່າວຜູ້ໄທພາເຂົ້າປ່າແຕ່ເຊົ້າ ໆ. ມັນຄ້າຍວັນເກີດຂອງຄົນ ພາສາວຜູ້ໄທໄປທ່ຽວ ທ່ຽວປ່າ. ໂອ້ ຕອນເຮົາມາເຂົາກຳລັງປູກເລີຍ. ຈັບໄດ້. ນີ້ວ່າຈະໄປຫາໜໍ່ໄມ້ໄຜ່ ໜໍ່ໄມ້ໜໍ່ໜັງດິນ ສາວຜູ້ໄທເພິ່ນນັ້ນມັກຂະໜາດ ພີ່ນ້ອງເອີຍ. ບໍ່ເລື່ອງຫາໜໍ່ໄມ້ນີ້ ໂອ້ຍ ແດດສ່ຳເລີ ຝົນສ່ຳເລີ ກໍມີຕິນະ ແຕ່ເລື່ອງ ເພາະເຮົາປານໜໍ່ໄມ້ ມັກເກີດມັກພັນ. ແຕ່ບ້ານບ່າວຜູ້ໄທເດ້ ເຂົາຊິນິຍົມປູກມັນສຳປະຫຼັງ ໄລຍະ 2-3 ປີມານີ້. ຮອດປຸບ ສຽງປ່າຄົນແຊວໆ ສ່ຳເຂົາເຈົ້າໄປບຸນບັ້ງໄຟຢູ່ນ້ອງເອີຍ ມາຫາໜໍ່ໄມ້. ພຸ້ນ ຢູ່ພາກພຸ້ນນະ ຄົນລະພາໂຮຍ ແຊວໆຢູ່. ເອົ້າ ຫາກໍໄດ້ສອງດົງ ເຮົາກໍແລກ ນີ້ ດົງຫ່ຽວກັບດົງຮາວນ້ອຍ. ເອົ້າ ດົງຫ່ຽວນະ ເມືອເຜົາ ເຜົາແລ້ວກໍສູບໄປໜ້ອຍ. ເຫັນແລ້ວ ຂຸດເບິ່ງພໍມັນຈັກໃດ. ໜໍ່ຂາວ ຫວານຈ້ວຍໆ ນ້ຳດິນ ມັນເລີ່ມແລ້ວ ມັນເລີ່ມອ້ອຍຊ້ອນກັນແລ້ວ ຍາມນີ້ນະ ຝົນຕົກລະດູນີ້ ຊ້ອນກັບໂຕນັ້ນປື້ ກໍທີ່ແບບມັນອອກເມີປື້ ຊ້ອນກັບ ຊ້ອນສາມເທົ່າໃດ ບາງກໍນະ. ຄັນກໍທີ່ແບບນີ້ມັນກໍມີອອກອີກຊ້ອນ. ກໍຂຽວໆນະ. ກໍຂຽວລຳໃຫຍ່ໆ. ໂອ້ ມັນເຫະໄດ້ແທ້ ມັນຢູ່ພື້ນເດ້ນະ. ເອົາໜໍ່ເຄທຳອິດທຸກຄົນ ມື້ນີ້ ດີເຈີ ຄືວ່າໜໍ່ຮາວຕ້ອງ ແທ້ໆນະ ໜໍ່ແປນປາຍ ໜໍ່ດຳແລ້ວທຸກຄົນ ວ່ານີ້ ເພາະວ່າກໍໂຕນີ້ນະ ມັນຢູ່ເລິກເດ້ ຮາກມັນຢູ່ເລິກ ເພີ່ມມັນຂຶ້ນມາ ມັນເປັນໜໍ່ດຳແລ້ວ. ເອົາໜໍ່ເຄທຳອິດມານີ້ ຮາວໆໜຶ່ງ ດີເຈີ ສາວຜູ້ໄທຍິ້ມເປີ້ຍເດ້ ສຸດທ້າຍເບິ່ງນີ້. ໂອ້ ມາແຕ່ໜໍ່ເຫວເດີ ມື້ນີ້ເດີພີ່ນ້ອງເດີ ນີ້ ມາແຕ່ໜໍ່ເຫວ ເອົາມາເຜົາສຸບ ກໍແຊບຄືກັນເດ້. ເມນູນີ້ກໍແຊບຄືກັນ. ໂອ້ຍ ດົງໜຶ່ງກໍສາວໄທເອົາ ກໍເຫວອີກ ໂຕນີ້ກໍໄດ້ ນີ້ນະ. ໂອ້ ສະແດງວ່າຄົນມີມາຫາເຫິງເລີຍ. ມັນຈຶ່ງໄດ້ໜໍ່ເຫວນີ້ ຫຼືວ່າເຂົາເຈົ້າມີເອົາບໍ່ ຕໍ່ເຫວບໍ່? ຈະເຫັນຮອຍເຂົາເຈົ້າສັບ ຮອຍເຂົາເຈົ້າຊາຢູ່ນັ້ນແຫຼະ ນີ້ ໜໍ່ຮາວບໍ່ເຮີ້ຍ? ເດ້ ໄດ້ເດ້ໜໍ່ດິນກໍໄດ້ ຄິດວ່າຈະພໍແຕ່ໜໍ່ດຳຢູ່ມື້ນີ້ນະ ໄດ້ກໍໄດ້ຢູ່ກາງເກາະເດ້ ເອົາ ມາເດີ ມາເດີ ໜໍ່ນາງດິນເດີ ເອົາໝູ່ຂອງຄູ່ມາເດີ ພໍແລ້ວໜໍ່ດຳມັນ ເອົາແຕ່ໜໍ່ນາງດິນໄດ້ໄປໄດ້ ອັນຄອບຄົວນ້ອຍໆ ສ່ຳນີ້ກໍພໍແລ້ວພີ່ນ້ອງເອີຍ ຫາຢູ່ຫາກິນນະ ໄດ້ລະຄາບໜຶ່ງ ເອົາມາເຜົາຊຸບ ນີ້ ສາມໜໍ່ ໂຕຮາວນັ້ນກະ ແກງກໍໄດ້ລະຖ້ວຍໜຶ່ງ ນີ້ກໍຊຸບກໍໄດ້ລະຖ້ວຍໜຶ່ງ ໄປເໝາະກໍໄດ້ລະໝົກໜຶ່ງສອງໝົກນີ້ ຢູ່ນຳບັນດາເຮົາສະບາຍ ຈະກິນເປີກໍໄປຫາເອົາເອງ ຢູ່ໃນເມືອງກໍດີໄປແບບໜຶ່ງພີ່ນ້ອງເອີຍ. ໄດ້ເຫັນໃຜແສງສີ ຈິມຍັບ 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 ມ່ວນໄປເມືອງອີກໄດ໋ ມັນກໍໄດ້ ນະເນາະ. ເອົາແຕ່ໄດ້ນຳ ເຫັນມັນອອກປາກແລ້ວ ແຕະລະພີ້ ແຕະລະພີ້ ຊຸດກ່ອນເຮົາມາຫາຮະ. ມັນຫາກໍອອກ ຊຸດກ່ອນ ແບບມັນຫາກໍເອົາແຕ່ຕາມັນ ເຮົາມາແຕ່ສົງການເດ້ ສະອອນມັນແຕະ ອໍ ໂຕ ຄັນພໍນີ້ ພໍທຳອິດເນາະ. ໂອ້ຍ ແຕ່ອັນນີ້ ໂອ້ຍ ສະອອນຂາມັນໃຫຍ່ ດຽວພໍໂຕຕອນມັນຫ້າວໆ ຫັ້ນເດ້ ຕອນມັນກຳລັງແຕກອອກ ມັນກໍປະລຳປະລູຂຶ້ນມາແຕ່ຂີ້ດິນເນາະ. ໜໍ່ດຽວພໍເລີຍແກງ. ໄດ້ເພີ່ມອີກແລ້ວໜໍ່ໜຶ່ງນີ້ ມື້ນີ້ໄມ່ໄດ້ໜໍ່ຕົ້ມຈ້ຳແຈ່ວ ມື້ນີ້ໄດ້ແຕ່ໜໍ່ເມືອແກງ ເມືອເຜົາ ໝົກ. ໂອ້ຍ ມາຫາຊາເພິ່ນພີ່ນ້ອງເອີຍ ມາຂຶ້ນປະບັດລະ ມາຫາຫວ່າງຊ່ວງຫຼັງພໍດີເລີຍ ຫວ່າງທິດຫຼັງຫັ້ນນະ. ອັນນີ້ມາຂຶ້ນສູງເບິດເລີຍ. ເອົາແຕ່ວ່າໜໍ່ໄມ້ມີອອກ ສາວຜູ້ໄທ. ໂອ້ ບໍ່ໄດ້ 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 ປະດັບເສຍໜໍ່ໄມ້ ບໍ່ໄດ້ເຈົ້າປີນີ້ ກໍຈະຂຶ້ນເຫວໄປເລີຍ. ເອົາແຕ່ວ່າໜໍ່ໄມ້ມີອອກ ປະດັບເສຍໜໍ່ໄມ້. ໂອ້ຍ ເອົາ ໜໍ່ເບີກເອົານະ ຂໍແຕ່ມັນກິນໄດ້. ສຽງໄກ່ປ່າຫັນກໍເອົາມາໄມ່ໄດ້ພີ່ນ້ອງເອີຍ. ຫັນຢູ່ຄືໆ ນີ້ ເອົາໃສ່ກະຫຍັງຂ້ອຍ ເອີ ພີ້. ເດີ ຫາຕໍ່ລືມ ເປັນກະຫຍັງໄດ້ອັນໃດ. ກັບບ້ານບໍ່? ນີ້ ມີກໍພໍກິນໄດ້ແລ້ວ. ເອົາໄປໄດ້ເບິດຫາມື້. ໂອ້ ມາຊົມ. ໂອ້ ໜັກເລີຍ. ເຈົ້າແຫຼະຖື ຖືແຫຼະ. ຢ່າໃຫ້ຈະສຳຜັດກັບມັນ. ມັກຂະໜາດສາວໄທກັບໜໍ່ໄມ້ນີ້ ມັກຫາແຕ່ບໍ່ມັກຖື ມັນໜັກ. ໄປກັບ ຫາເກັບມະມ່ວງ ມື້ເອັດໂອອີກ ມະມ່ວງກະຊໍ. ກາຍມາເມື່ອກີ້ນີ້ເຫັນຢູ່. ຮະ? ຢູ່ເສີ ກໍໂຕຫາມາສະກ່ອນແດ່ ຜູ້ມັນໄດ້ນະ ຍາມເກົ່າ. ແຖວນີ້ນ້ຳຖ້ວມເລີຍພີ່ນ້ອງເອີຍ ຍາມຝົນມື້ຮືນີ້ ເດືອນ 11 ເດືອນ 12 ນີ້ນະ ປີແຫຼະ ລິບແລ້ວ ປ່ອຍກົກນີ້ນະ ຖ້ວມຄູ່ປີແຖວນີ້ ເພາະວ່າມັນເປັນລຸ່ມຕ່ຳນະ ນ້ຳຮອດເຄິ່ງພັງ ຕົວຫ້າບ້ານເຄິ່ງພັງນະ ຢູ່ພີ້ຖ້ວມແລ້ວ. ຢູ່ເສື້ອກໍເລີ ສວນກ້ວຍ ສວນອ້ອຍ ສວນມັນຕົ້ນ ບ້ານບ່າວຜູ້ໄທເຂົາເຈົ້ານິຍົມປູກ. ຂ້ອຍກໍຢາກເຮັດໃນການສວນ ແຕ່ໄມ່ໄດ້ຂີ້ດິນພີ່ນ້ອງເອີຍ ໄມ່ໄດ້ດິນ. ຍ້າຍມີທັນນະ ຕອນຊ່ວງສະໄໝວ່າເຂົາເຈົ້າເຜີຈະໄດ້ດາມໄມ້ເອົານະ ຍັງນ້ອຍຢູ່ ຊ່ວງນັ້ນຍັງເປັນເບ້ຢູ່. ຄັນຍ້າຍທັນຊ່ວງນັ້ນກໍຫ້ວຍ ໄມ້ເອົາກໍຫຼາຍແລ້ວກໍດິນ ຄັນວ່າຜູ້ບ້ານກໍໄປທາງເອົານະ ໄມ່ໄດ້ດິນເປັນເຈົ້າຂອງເນາະຊ່ວງນັ້ນນະ. ແຕ່ຄຸມື້ນີ້ ໂອ້ຍ ດິນໄລ່ໜຶ່ງສອງໄລ່ກໍເປັນແສນບາດພີ່ນ້ອງເອີຍ ເປັນແສນເປັນພັນບາດ ເປັນພັນເລນ 2000 ເລນ ໄລ່ໜຶ່ງກໍໄດ້ ຄຸມື້ນີ້ນະ. ເຮົາກໍແລະແຮງໝານກໍເອົາດົງເຫວໂລດ ມັນກໍໝານແຕ່ດົງເຫວພີ່ນ້ອງເອີຍ. ໂອ້ຍ ເປັນນຳລົງເຮືອນມີມື້ນີ້ ຈະເອົາຫາເບິ່ງເດີໄປກ່ອນ. ຈັກ ລືມເບິ່ງ ລືມສັງເກດເບິ່ງ ລືມສັງເກດໄດ້ແຕ່ລະມື້ ເອົາຫາເບິ່ງເດີອອກກ່ອນ. ແຕ່ມັນຈະມານະ ໂອ້ ມີຍາກອີ່ຫຼີ ຄືມາມື້ນັ້ນບໍ່ ເຮົາກໍແລກກະສຳບີແຂງໂລດຂອງເຮົາ. ແຂງໂລດ. ອັນແລກມັນຈັ່ງໄດ້ເດ້. ເຮົາກໍແລກກະດົງເຫວໂລດ. ອ້າວ ໃຜກໍມີໄດ້ຈັກດີເລີຍ. ເອົ້າ ກັນເຜື່ອຜູ້ເຍອະແກງມາເອົາເດີ ເດີ ເດີ ເຮີລາ ໜໍ່ນີ້ນະ ດົງດຽວກໍບໍ່ເລີຍ. ໄດ້ໝໍ້ໜຶ່ງ ດຳນ້ຳເມື່ອມື້ຄືເນາະ. ຂຶ້ນມາແລ້ວກໍແກງໜໍ່ໄມ້ ຊຸມກັນຫຼາຍຄົນ ເຕັມຖຽງ ວ້າ ຄັກອີ່ຫຼີ. ເອົາ ຂໍອະນຸຍາດກັບກ່ອນທຸກຄົນ ບັດນີ້ ເມືອຫາແກງໜໍ່ໄມ້ ຊຸບໜໍ່ໄມ້. ຄັນເພື່ອນພວກເຮົາເບິ່ງກໍຂໍຂອບໃຈຫຼາຍເດີ ຢູ່ດີມີແຮງເບິດສູ່ຄູ່ສູ່ຄົນ ທັງຜູ້ເກົ່າ ແລະ ຜູ້ເມືອ. ບາຍບາຍ ເຈີກັນວິດີໂອຕໍ່ໄປ.